जगन्नाथ नमस्कार मु राकेश आपण मन स्वागत कर झरणा देखिए झरणा देखिए मोटो हाई कर दे हाई कर बिल्कुल हाई कर दे ये ला उडे नुआ फ्रेंड सांग आउ सी ता ना जानी नुआ फ्रेंड सांग मनोज ता ना आ मु जान नथली से मंटू रूम पिला से कन्फ्यूज थी तेल संडे पूरा रास्ता पूरा जाम पूरा जाम रास्ता हंड्रेड मीटर अच्छी आपण मैंने भी देखिपारे अल्प बाट ही रहा आपण देखिए केते बाट रहा फल्स मत लगे आसीगला हरणा पाखे पहुँचा आम मन खुशी पूरा नाचुची आपण मैंने देखिपारे खुशी पूरा नाचुची आम दीज आम 4 जन जाऊ आवार कौन चढ़चड़ हो रास्ता भी देखो पूरा जंगल रास्ता पूरा माने जंगल रास्ता आ ये रास्ता पूरा माने गली गली रास्ता आपण माने देखि पते आ रास्ता भी भल नहीं आ बिचु अछि किंतु खाल टिप आमे भी जाऊ छु आपण मन को देखेबी आ झरणाटी आ ये सब बडे गछ लागि जाऊ तार आ सिटी चढ़चड़ होछि आपण मैंने नाली मांकड़ देखिले आपण मैंने बोटिंग कर पूरा पानी मैंने कौन हलदिया पानी नई पानी भाया झरणा पाखु नहीं आसिल एक्चुअली आम पहुँची गलु आपण मैंने देखी पाते केते खुशी आम चलो देखिया झरणा झरणा देखिए आपण मैंने भी वीडियो टे जोड़ी रही झरणा देखे आपण मानक लगी रहे पार्किंग रखिलु गाड़ी
ଆପଣ ମାନେ ଦେଖିପାରୁଛନ୍ତି କେତେ ହଁ। ସୁନ୍ଦର ଜାଗା ଆଉ ୱାଟରଫଲ୍ ଆସି ପହଞ୍ଚିଗଲୁଣି ଆମେ। ଆଉ ବହୁତ ବଢିଆ ଜାଗା ଠିକ ଅଛି। ଆଉ ଆପଣମାନଙ୍କୁ ଦେଖେଇବି କି କେତେ ଲୋକ କେତେ ବହୁତ ଆମର ଆସୁଛନ୍ତି ଗାଧେଇ ହଁ। ଯାଉଛନ୍ତି ସବୁ ଗାଧେଇକି ଆସି ମାନେ ୱାଟରଫଲ୍ ଦେଖି ଆସିଲେଣି ଆମେ ବନ୍ଦ କରୁଛୁ କାହିଁକି ବେଶୀ ହେଇଗଲାଣି ଲୋକ। କାହିଁକି ଏଇଥିପାଇଁ କି ଆମେ ଲେଟ୍ ଆସିଲୁ ଆଉ ଟିକେ ମୌସମ ଭଲ ନଥିଲା ଦେଖ ଭିଡ ମାନେ ବି ଯାଇଥିଲେ। ହଁ କେତେ ବହୁତ ଭଲ ହେଇଯାଉ ପାହାଡ ଆଉ ଏଠି ଦେଖେଇବି ଝରଣା ଦେଖେଇବି ଆଉ ଏଇ ଦେଖନ୍ତୁ କେତେ ମସ୍ତ ଭାବରେ ଝରଣା ଝରୁଛି ଆଉ ପାଣି ବି ଝରୁଛି ବହୁତ ସୁନ୍ଦର ଭାବରେ ଆପଣମାନେ ବି ଝରଣା ଝରୁଛି ଆଉ ବଡ ଝରଣାଟେ ବଡ ବଡ ଦେଖ ହଁ ଦେଖ ଆସି ବୁଲି ଯାଆନ୍ତୁ ଆପଣ ଖୁସି ହେବେ ଆଉ ଇଏ ଝରଣା ଦେଖିବାକୁ ଆମ ଓଡିଶାରେ ବି ଏଇଭଳିଆ ଫିଲିଙ୍ଗସ୍ ଆସେ ଏତେ ଭଲ ଫିଲିଙ୍ଗ ହୁଏ କି ଏତେ ମାନେ ଝରଣା ଏଗୁଡା ଝରଣା ଦେଖି ଆପଣ ବି ଖୁସି ହେବେ ଆଉ ମୁଁ ବି ଖୁସି ହଉଛି କାରଣ ଦେଖିବା ଝରଣା ଏନ୍ଜୟ କରିବା ଆଉ ଝରଣା ଦେଖା ଗାଧୋଉଛି ନାଲି ଅଙ୍କଡା ବି ଦେଖିଲେ ଆପଣ ମାନେ ପାଣି ଘଟି କେତେ ଉପରେ ଆପଣ ମାନେ ଦେଖିପାରିବେ ଦେଖନ୍ତୁ କି ମଧ୍ୟ ମୁଁ ଆସିଛି ଗାଧେଇବା ପାଇଁ ଆଉ ଗାଧେଇବି କରିକି ଆପଣଙ୍କୁ ଦେଖି କେତେ ସୁନ୍ଦର ଲାଗୁଛି ଆଉ କେତେ ୟା ଭିତରେ ଯେଉଁମାନେ ଯାଇଛନ୍ତି ଆଉ ଦେଖିପାରୁଛନ୍ତି କେତେ ପାହାଡ଼ ପଥର ବହୁତ ବଢ଼ିଆ ଲୋକେସନଟା କେତେ ସୁନ୍ଦର ଦେଖାଯାଉଛି lights went down when you feel lost in your shadow. Don't feel alone, don't scream so loud. We are living in this cruel world.
broken but strong, gotta move on. You're not a bakery of life. Equip my soul, find the real goal.